အားလုံးပဲမင်္ဂလာညချမ်းလိုက်ပါ။အောင်းတို့အရာရီမဲ့ channel မှာပြန်လည်ကြိုဆိုလိုက်ပါရခင်ဗျာ။ကျွန်တော်ဒီနေ့ညမှာတော့စာရေးသူအေကံမင်းရေးသားထားတဲ့ဘာကြီးတဲ့အစိမ့်သေးရမနဲ့မဖဲဝါဆိုတဲ့ပရာလောကဇလံကောင်းလေးတစ်ပုဒ်ကိုပြောပြတင်ဆက်ပေးလိုက်ပါရခင်ဗျာ။အားလုံးပဲနားဆင်ခံစားပေးကြပါအောင်ခင်ဗျာ။ခင်ရေခင်ရေဦးလေးထောင်ကျမတို့မှာရှိတယ်ငါပြောပြမြအောက်ကကားဆော်နေတော့ဘိုက်ကြီးကိုထိရင်အပြင်ဘက်သို့ထွက်လာပါတယ်ငါပြောချင်တယ်ဘာဝင်လောက်နေတာလဲငါပြောရဲ့ခြောက်တွေဖြတ်နေတယ်ဦးလေးရဲ့ဒါနဲ့ရေးကြီးတုတ်ပြဘာဖြစ်လာတာလဲအေးပြောရမှာမပြောချင်ပေမဲ့မပြောမပြီးဆိုတော့ပြောရတော့မယ်စိတ်ခံနိုင်ထားပြီးနားထောင်တော့ဒုမရေစိတ်မောင်းတယောက်မြေချိုးသွားရင်ဝမ်းဝန်နဲ့တို့ပြီးဘောင်းဝန်ကုတ်လို့ထေသွားပြီတဲ့ဟင်ဘိုးထွန်စကားဆုံးတဲ့နေခင်ရီတယောက်ငင်းငနဲ့တစ်ချက်ထွက်သွားပြီရဲ့နေရမှဒုညို့ခွေးချသွားပါတယ်ဒေါအောင်ဒေါအောင်ဒေါအောင်ဘယ်သွားနေလဲမသိဘူးအစ်ချေအစ်ချေမရှိတော့ဘူးလားခင်ရီမိခင်ဖြစ်သူဒေါအောင်ဟာခေါ်မရတော့ကြောင်းချက်ညင်းကလေးရဲ့အိမ်မှာခင်ရီတငယ်ချင်းအေးချမ်းကိုဦးလေးထွန်လှခေါ်လိုက်ပါတယ်အေးချမ်းအေးချမ်းရှိရင်လာပါဦးဟုတ်ကဲ့ဦးလေးထွန်းလာပါပြီမီးမွှေးနေလို့ရုတ်တရက်မကြားလိုက်ဘူးအေးချမ်းနားရောက်လာတော့မြက်ခဲမောက်လဲနေတော့ခင်ကြီးကိုတွေးလိုက်ပါတယ်ခင်ခင်ကြီးဘယ်လိုဖြစ်တာလဲဦးလေးထွန်းသူ့အောင်ကြစိတ်မောင်းဘောင်းကုတ်လို့ထေသွားတဲ့အကြောင်းငါပြောလိုက်တာနဲ့စိတ်ထိခိုက်ပြီးလဲကြသွားတာလာအိမ်မောက်ကိုဆွဲတင်လိုက်ရအောင်ငင်ကဟိုဘက်ပကုန်းနဲ့လက်မောင်းကိုမှဦးလေးကဒီဘက်ကမမယ်အိမ်ပေါ်ရောက်ပြီးခဏကြာတော့ခင်ကြီးသတိရလာပါတယ်စိတ်ကိုဖြေပါခင်ကြီးရေလူဆိုတာတိမ်မျိုးပဲခုမသိရင်နောက်ကိုသိရမှာမဟုတ်လားကျန်တဲ့သူတွေကဘောင်းဝုံကိုမချောက်မလှန့်ပဲပြေးလာကြတာလားသူတို့လည်းမင်းမင်းချင်းကြောက်လန့်ပြီးထွက်ပြေးကြတာတဲ့ပြီးမှစိတ်မောင်းပါမလာတာသိလို့ပြန်ရှာတော့ဝမ်ဝမ်အကုတ်ခံရပြီးတည်နေတဲ့စိမ်မောင်ကိုတွေ့တာတဲ့သူတို့သာဝိုင်းချောက်လိုက်ရင်ဝမ်ဝမ်ပြေးမှာသူတို့တကူကောင်းဆန်လို့ကျမယောက်ျားတေးရတာအမလေးဖြစ်ဆိုးလိုက်တာကိုစိမ်မောင်ရဲ့ခင်ကြီးလည်းစိမ်မောင်နဲ့ပါသားတို့များကိုအပြစ်တင်ပြီးမှအာရပါရငိုချလိုက်ပါတယ်မိခင်မဲ့သူကဥပုသ်ဆောင်သွားနေတော့ကြောင်းအိမ်တွေမရှိအိမ်နေချင်းကောင်းလေးတစ်ယောက်ဟာဘောင်းတော်ကြီးကျောင်းသို့အခေါ်လှည့်လိုက်ပါတယ်သူတို့ဒီအရောင်းတောင်းနေနေတော့ကြောင်းတောင်းပေါ်တက်ပြီးမြှင့်ရှာကြပါတယ်မြင့်များကိုတနွေလုံးရောင်းရအတွက်မြင့်ပြုံမြင့်ချင်မြင့်ချောင်းမျိုးစုံလောက်ကရောင်းချအတောင်မွေးပန်းကြောင်ပြုတ်ချပါတယ်ကားလန်းနဲ့ရွာနေတော့ကြောင်းမြင့်ကုံတွေများလည်းရွာထိလာ၍ဝဲကြတယ်အင်ဂျင်90ခန်းများရှိသောရွာလေးမှာနေကြသည့်လူတိုင်းတောင်ပေါ်တက်မြင့်ရှာခြင်းဖြင့်သာတစ်နှစ်ပတ်လုံးအတောင်မွေးကြပါတယ်မြင့်တို့ပေါင်းများကိုကြိုက်တတ်သောဝမ်ဝံများနဲ့မကြာခဏကြုံကြရတယ်ယခုလိုအသက်သေဆုံးရသည့်အထိတော့မကြုံမှုခဲ့ကြယခုတော့ခင်ရောက်ကြစိတ်မောင်းတယောက်ဝမ်ဝံကုတ်၍အသက်ဆုံးရှုံးခဲ့ရပြီခင်ကြီးဝမ်ဝံကိုမကျေနပ်ယောက်ျားနဲ့အတူတောင်ပေါ်တက်သွားသည့်သူ့အဖော်များကိုလည်းမကျေနပ်ပါဒီလိုဖြင့်ကိုစိတ်မောင်းရက်လည်ဆွမ်းကပ်ပြီးတပတ်ကျော်ခန့်တွင်ညနေ၄နာရီခန့်ခင်ဗိုက်မတရဆနားလာပါတယ်ထိုချင်းအေးချမ်းကိုခင်ကြီးအမေဒေါအောင်ကလှမ်းခေါ်လိုက်ပါတယ်ဒေါ်လေးဟုတ်ဒေါ်လေးဟုတ်ဘာဖြစ်လို့လဲနေ့တငယ်ချင်းဘိုက်နာနေလို့ရွာမှာရှိတဲ့လက်သေးကလည်းမရှိဘူးလက်သေးရေးစင်ကရွာမှာမရှိအောင်ဘယ်သွားနေလို့လဲနှင်းဝီရွာမှာသူ့ဆွေမျိုးတယောက်နားရေးရှိလို့သွားတယ်ငါကိုတော့ခင်ကြီးဘိုက်ကသူ့ပြန်လာမှမွေးမှလို့ပြောသားသေးတာမျိုးရည်စီမြောက်တာကြလို့ကြောက်တုံးရောက်ခိုင်း900လောက်နေမယ်ပြောသားတယ်ဒါဆိုလဲဆေးရုံကိုပဲသွားကြတာပေါ့ဒေါ်လေးလည်းလိုင်းလို့မဖြစ်ဘူးချင်းတော့နဲ့လိုအပ်မဲ့ဟာတွေထည့်လိုက်လीကျမနဲ့ခင်ကြီးကားထားစိတ်ပြီးသွားလိုက်မယ်အေးချမ်းလဲစွဲချင်းကိုဆွဲပြီးခင်ကြီးကိုတွဲကဂိုင်းနေရာများသာအိမ်နဲ့ဝဲသည့်ကားလမ်းစီသို့ထွက်လာခဲ့ပါတယ်ကားလမ်းမောက်ရောက်တော့ကားတစ်စီးမှမတွေ့
ซาวยงานอะไรจอกเก็บบาร์เดอาจารย์เนวินโดมีกาลาบีมาเขยิ่งกูขนาดทางไกลเลยบาร์เดอ้าไปกับจานาเดอาทายมันเจมูเอเนจเน่ขนาดเลยอาเดนฮาบาร์โดกาลาเนบีเอจันเลยกาลาบอกจะไปกาโกตาบาร์เดให้เลิกกากาเชื่อมันไปสมองตัวบาร์เดโอ กายบีบ้ากายบีบ้าโอ้โอ้กายบีจ้าบ้าขณะนี้เรากู้บังการ์ดสีล้านนี้ดีกว่าด้วยไรบาร์เดคิงเย่จะสีล้านยามีอาจารย์ตามเอโอ้โอ้กายบีบ้ากายบีบ้าเช่นกากาจะตัวเดกาบมาลุนเฮียบ้าบาร์เดบ้าเป็นลุเล่จะมาตั้งเงี้ยเคลมวยจันโลไปไหนเดีย การเนี่ยเสี่ยงหัวกูยี่บีขอตัวไปจ้าบ้าบ้าไม่เอาประตูมาไม่เจอเนี่ยบ้าเอจินสู้เลยกูเจินสาสิไม่ใช่บุไปยี่เดียวไม่เห็นน้าบุจ้าบีก้าวบอกขอเดี๋ยวแม่กองเลยเอจังอ่ะการน้าวัยงูแลนจีบีไปเจอแม่ฉันเยอะก้าขี้ถังเปล่าเก็บบาร์เดขี้น้าเจ้าเจ้าทางไหนบีไปคนนั้นพากูไปทางไหนเดอ่า น้องเลยจ้าเอเจนเอ้น้องก็มาเกิดในนอบุล่ะทอเจนสังเกตสิล่ะเนี่ยดีกว่าเอเจนไม่ไล่ตัวจ้าเอเจนจะไปด้านไหนบ้างเอสังเกตว่าสายเสียงตากาจะไล่ไปขี้เอเจนก็ไม่ตัวจ้าสายเสียงก็เปลี่ยนเป็นกาหมาจ้าตัวบ้างเลยเด็กก็บอกไปกากาเลยไม่ใช่สังเกตก็เลยเต็มตัวดูมือเขามาเลยจ้าละ กางอาซิมีอาจ้าตัวเลยประตูมาจะมาปิกากาไปบ้าไม่เปล่าตัวเลยคอมันเดินจ้าช่วยกากูนี่แม่สุยองจะไปจ้าบีกูวันเดียวก็จะต่อจ้ากูนี่แม่หมาจ้าตัวจ้าไปเลยทอเจ้ขี้เอเชนี่สุลาจ้าเอเจนตีนี่ไปเลยน่ารู้ยี่อายกงขังอาตามีมาช่วยหน่อยเนาะเฮ้ยเก่งเก่งแต่ตั้งเงี้ย เขาเลยมวยบีเวทีมีอะไรมาจากไหนไหมคิดเดียวการเล่นเป็นมาเป็นเขาเลยมวยตัวเท่าบาร์เดเขาเลยก็ตัดสินเดทว่าจริงอ่ะเช้าไหนกันสิบีเอเจนเลยแต่ตลอดเล่าบาร์เดเขาเลยจะจบแบบบีเย็นอ่ะท้องไรเจคิดมาอาก็มีมาเล่าเช้าเท่าบาร์เอเจนไม่ใช่เอามาเป็นแต่ท้องตัวบาร์เด กันสู้เลยจ้ะคิงเย่นี่คือเลี้ยงงูอารมณ์สังเช่าบีเม่เนี่ยตัวไม่แล้วพี่ไม่เอาตัวบ้าแม่เอ็มยาเทมันยังใจเอ็มมาเชิงกูจะพักอาศัยคือเลี้ยงงูอันนี้เนี่ยบ้าบีจ้าตัวเปลี่ยนร่างแค่บาร์เดตอนนี้ตอนนี้โอ้เฮ้ยเจ้าบ้าไปแล้วเหรอเลยคิงแล้วมาเว้ยคือเลี้ยงงูตัวบีบ้าเลี้ยงงูเลยเจ้าจ้าเลย ท่านเอ็คคิงโยประมาณจังเกลี่ยคิงไม่ชีรบุป้าเขาเลยมวยบีบีเจนตีตัวบีอากูประมาณเลยกาลาบีมากาเลยจ้าลูกไม่ยากเหรอโอ้พี่อาพี่อาพี่อาเลยต้องมีเย่คิงยังเล่าว่ากาลาบีมาต่อเตะจ้าบีกำมือซ้ายเต็มอยู่เป็นไรบาร์เดไว้ก็ต่อเขาเลยมา ไม่เคยเอาพากันมาจะไปด้วยสองช่องแค่อะไรแต่งานจะจะพานี่แล้วก็จีกูยังใส่ตัวอย่างเราไม่พิบาร์เลยสิ่งที่เด็กๆต้องคิดเดียวจะมาลงไปในย้อนยาบ้าเช้าหลังนี้จ้าเลยเช้าหลังตรงนี้ยังก็ต้องตัวเด็กสองก็ต้องการละมาไปเนี่ยมาพิบาร์เลยก็จะพาเสียงก็จะพากูนี่ไปจะพาเสียงกูไม่จะพา กาลามาบอไม่เอาเดียวเดียวกงเวนได้ไม่มาเดียวกาโกจ้าลายไปกูในลายปล่อยเล่าพี่นี่ไปเลยโอ้โหกายาไปจ้าบ้าจะมากูเสี่ยงปูไปจ้าบ้าฮะไม่กินเลยเดียวเลยเขาเลี้ยงมวยจนลงในจุดเลยกูยิ่งไปเลยจ้าอย่างเอาเชื่อมีอาบุโดยเชื่อหน้าเด็กกิสานเอาจ้าลงมาเพียบบุมามาไม่ใช่เนี่ยกายาไปว่าเชื่อไปน่ารู้บ้า ไปยี่เดนเมงเลโก้เลี้ยงชิวมาจากตาโตให้ละกันเอาไว้บ่อนายไปยี่เดนเมงเลโก้ปลาดีโก้
谢干妈刚忙度面老金妈妈懒得来吧的。啊刘某不得得得爷妈。好吧的要给我来几年啊刘哥得爷妈得表达的给我免来压吧的。偷偷免来的可能嘎嘎两枚抽奖啊那班那班来比下大吧的。高压没把心白拿了吧。哈把一点吧啦下面背你把一点就骗你有没高我要嘛白肚子飘下背要等下嘛后背骗你没我现在忙哪忙偷偷要么背到高嘞这边的背你问样啊高我把的面啊大门提到嘞就被提开狗马的。看看他妈妈嘞把一点身体蚂蚁超难买个看来家呀的啊够你别都这样嘛没事给偷偷够你都没暴力在夜马嘞偷偷买个可以杀到给你们表白就被沾呀呀啊在中秋家啊你也没有别给吧的一路呢骗买了的可以多买这样那这样价格你要把偷你妈妈骗骗眼啊站哪一种请我多少也忙到家头的生意的也马叫没提到一多个面个过年也搞过一些比喻谁把老板靠定了眼啊当然你也没比喻表达这把的没过年都面过着强烈闹些钱搞过别是一样表情如果都是钱但呀那都要培养了钱钱那没找到都面过开门去牛的这个强烈强烈你把的生意的也马强烈人我看下去阿尼别都找面了多长只要留几面个包几面个白米第二呢不也白天有家白米生意的也马个表么多生意的也马的八那八的黄老几面白了的呢秋里也个围都吃多个等下一天嘛上里来八的阿尼那白马嘞第二马个啊超烂小么多呗超烂米超烂里头的生意的也马阿那爸爸面呢不大愿不都大些到六七一处带面加杯帮我要嘛不然嘛是要五秒嘛啊生意的也嘛过那年来没说吧个过年别把人就将表表杯抓到边口开吧的五秒嘛抓到来两个杯别为给家头个要么啥表露吧的那你来那一看抓一刀单刀没大黑他们倒也谁往来这个就打杯我哭的哭吧电他来吧的。那我呢这个吧靠大哥哭你妈他跟他比小妈来吧了都没个下午妈妈那么你要有家吧的。鬼买那边一面个木他比他不过没有当我别家呀等下去新的路易新的根基。一样呢帮我去嘛路里个没让我要都靠给你的把记得新的妈的要新的吧的。阿里新的嘛留了个嘛讲不了啊阿弥陀佛啊别先别走了也拉个眼睛撇把的。巴拉的沙沙面个拉要沙当兵这也给沙个来拉要别先别把。小雅也嘛面中抓要着目吧阿弥陀佛可妙。五秒啊这个送的呢难闻的嘞太阳嘛这个龙动音拉比古堡都包包着空着来把的。追查的沙袋面个阿呀巴呀太伤你的看那阿转够暖吧的一块的嘛一个没到来比呢给阿妈陪我呗明天我看看心里的时候阿先别要嘛不贵等下的是第一路也臭第一点好了嘿第一路要了给阿他吧给明天我给我把表进来表表层阿哥龙爷的超老老哥最大的白鸡的新的妈妈路里个超老老路最大的路里的最高价比家里来嘛周边的路里来那些一转面了比路里来嘛大爷们来骗你路阿妹妹陪我你呢新的妈妈超老老收嘛比吧阿妈啊把他妈别揪了那个路大里呗可怜妹妹老老的面搞过阿哥你找哪别个把头干嘛哭你们别个家路蓝白马鬼对我对路对个亚的转谁那边哭路超烂你家阿哥都讲对的对就被头发要的对没来到吧不
say jin at the milo timare. Eh, now go, Mimi go, lie on no shut on you, machine chain. Machamalampo, Lucy, the yesi tabo, song ya bimme. I go bare, a mima pewa. I go, Napaji, the same day mago, Bako kindare. Do yaw lie, mino shima, mime. Can I dream of it? See, I umia mong noma. Sasazu, did you lila do? Amia jia, a same day ma, wimbo jong, tila yabare. A same day maga, bamam biobe, shagining, goody body. Gay, lagazang, I should go. Bajang, gulu, chola ni dale. Lurigo, moluba, shima. Lurigale, mingo, moni be. Emma, dali, she did it. A same day ma, dazo be. Kalego, luri, and yoni kanjina. Mokanjima woo. Dazo. Chesha, Luri, Gogo, Masogala, the Machamalanero. Attention, Janet Dago, Tigas in Mapimio, Nago Malomis in it. Ashima's gone, not home, mame. Nago, Jamashi, the Niago, Masoga, Manosha, the Mia Ludego, Machalano Babu. Gay, Mingrigo, Mimma Mine, Mille Piano, Male Dorome. Mimma Pewa, Tadadine, Saint Emma, Winile, Tadabari. Jesus didn't like me, my pewa. Say, Umia manga, live a la do mia. Gay, jarem hola, bien yazo. Adina, jadarule, dinyama, bien la geja bari. Alo, nane says that jagaya dog, grease garo jaw. Jadaro, say janta geja bari. Saint de male, ribeta di die, gamiago lagong, dumiago lagong, changla damu. Now, Beroma, Machaya Roba. Okay, Bakmia. Praloga, Salangon Yaro, Dinia, Pisono, Togabakmia. Gulo, Chain Baby, Nazan, Bigajare, TLC Dangole, Jesu, Timarekmia. Then Sadugaro, General Andube, Chabare.